မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ တီႈမႃးလူႇဝႆႉငိုၼ်း ႁႂ်ႈတႆႈတဵၼ်းၸူဝ်ႇ တႆႈတဵၼ်းၸူဝ်ႇတဵၼ်းလၢပ်ႈ တႆႈတဵၼ်းႁႄႉၽေး တႆႈတဵၼ်းၵႃႉၶၢႆလီ တႆႈတဵၼ်းမဵတ်ႉတႃႇလီၼႆႉ ယၢမ်းလဵဝ်တႆႈတဵၼ်းပၼ်ယဝ်ႉ။ ယွၼ်းသူးႁႂ်ႈ ၵွပ်ႈၸိူဝ်းဢၼ်မီးၸိုဝ်ႈမီးသဵင်ၼႂ်းတဵၼ်းၼႆႉ ႁႂ်ႈၸူဝ်ႇလီ ႁႂ်ႈလၢပ်ႈလီ ႁႂ်ႈယူႇလီၵိၼ်ဝၢၼ် ႁႂ်ႈၵတ်းယဵၼ်ၶျၢမ်းသႃႇ ႁႂ်ႈလွတ်ႈၽေးလွတ်ႈယၢၼ်ႇ ၽေးၵၢင်ယၢၼ်ႇၵၢင် သေၵမ်းၶႃႈ။ ပီႈၼွင်ႉဢမျႃး ပီႈၼွင်ႉတင်းၼမ်တင်းလၢႆ တႆးၵေႃႉႁၵ်ႉတင်းသဵင်ႈ တီႈႁၵ်ႉလႄႈၼပ်ႉယမ်တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ ဢၼ်လႆႈၶဝ်ႈမႃးတူၺ်း ၼႂ်းလၢႆးၵၢၼ် သြႃႇၶူးမိူင်းလီ မိူင်းၵဵင်းမႆႇ မိူင်းထႆး လႆႈလၢတ်ႈလွင်ႈတူဝ်ၼပ်ႉ မၢႆၽူင်း မၢႆၸၢၵ်ႈလၢတ်ႈ ပၼ်ပီႈၼွင်ႉတင်းၼမ်ႁဝ်းၶဝ် လႆႈပၼ်တၢင်းႁူႉ လွင်ႈၸႂ်ႉတူဝ်ၼပ်ႉ ၼႂ်းၼမ်ႇပၢတ်ႈၽူင်း ၼႃႇ ၼႂ်းပိူဝ်းထူဝ်းရသပ်း ၼႂ်းမၢႆၸၢၵ်ႈလၢတ်ႈ ၵူႈမဵဝ်းမဵဝ်း တၢင်းႁူႉ ၵူႈလွင်ႈလွင်ႈၶႃႈၼေႃႈ။ သူးတွင်းႁႂ်ႈ ယွၼ်းသူးႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၽေးၵၢင်ယၢၼ်ႇၵၢင် မီးၸူၵ်ႈမီးလၢပ်ႈ ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈလႆႈယူႇလႆႈ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉၵေႃႈ ဢဝ်သဵင်ၵႃႇထႃႇ ၸိၼ်ႇတႃႇမုၼိ ထွမ်ႇၵၼ်ၶႃႈၼေႃႈ။ ႁဝ်းၶႃႈတေႁေႃးၵႃႇထႃႇ ၸိၼ်ႇတႃႇမုၼိ ပၼ် ဢၼ်ပီႈၼွင်ႉ ၽူႈထွမ်ႇငိၼ်းတင်းသဵင်ႈလႄႈ ၽူႈဢၼ်ၸိူဝ်းလႆႈမႃးတႆႈတဵၼ်းတႆႈဢၢင်း တဵၼ်းၸူဝ်ႇ တဵၼ်းလၢပ်ႈ တဵၼ်းႁႄႉၽေး ဢၼ်မႃးတႆႈၸိူဝ်းၼႆႉၵေႃႈ ႁႂ်ႈလႆႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၸူဝ်ႇလီ လၢပ်ႈလီ မဵတ်ႉတႃႇလီ ၵႃႉၶၢႆလီ လႆႈငိုၼ်းလီ ႁႂ်ႈလီမိူၼ်ၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၵေႃႈႁႂ်ႈလႆႈၽွၼ်းလီၽဵင်ႇပဵင်းၵၼ်ၶႃႈ။ ႁႂ်ႈလႆႈၽွၼ်းလီၽဵင်ႇပဵင်းၵၼ်ၶႃႈၼေႃႈ။ ဢေႃႈ ႁဝ်းၶႃႈတေယွၼ်းလွတ်ႈၵႃႇထႃႇ ၸိၼ်ႇတႃႇမုၼိၵွၼ်ႇၶႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယ သတ်ႉတဝႃႇ ၼႂ်းၸၵ်ႉၵျႃႇဝလႃႇ ဢၼၼ်ႇတၸၵ်ႉၵျႃႇဝလႃႇ တင်းသဵင်ႈၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ။ ၵုသူဝ်ႇဢၵျူဝ်းတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမႂ်ႇၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈဢသိူဝ်းသႃႇ ဢမတ ၼိပ်ႉပႃႇၼ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဢွင်ႇၼမေႃး ဢၼၼ်ႇတၵေႃးတိၵပေႃး သပ်ႉပိၺ်ႇၺုတိၺႃႇၼံ ၸိင်ႇတတိၸိင်ႇတေႃး သပ်ႉပတေႇဝႃႇယ သင်ႇၵမေႃး သေႃးမၼႃႇသေႃး မၼေႃးႁႃႇရေႃး ၸိင်ႇတေႃး ၸိင်ႇတၼံ ၸိင်ႇတတိၸိင်ႇတေႃး ၽုမိပတေႇသေႇ ၸိင်ႇတတိၸိင်ႇတေႃး တိရိၽုမိရတိင်ႇ ၸိင်ႇတတိၸိင်ႇတေႃး သတ်ႉတလေႃးၵံ ၸိင်ႇတတိၸိင်ႇတေႃး ဢေႃးၵႃႇသလေႃးၵံ ၸိင်ႇတတိၸိင်ႇတေႃး သင်ႇၶႃႇရလေႃးၵံ ၸိင်ႇတတိၸိင်ႇတေႃး ၼႃႇမရူႇပံ ၸိင်ႇတတိၸိင်ႇတေႃး ၵုသလံ ဢၵုသလံ ဢပျႃႇၵတံ ၸိင်ႇတတိၸိင်ႇတေႃး သုၶံ တုၵ်ႉၶံ ဢတုၵ်ႉၶမသုၶံ ၸိင်ႇတတိၸိင်ႇတေႃး ၸိတ်ႉတံ ၸေႇတသိၵံ ရူႇပံ ၼိပ်ႉပႃႇၼံ ၸိင်ႇတတိၸိင်ႇတေႃး မၵ်ႉၵပုၵ်ႉၵလံ ၽလံ ၸိင်ႇတတိၸိင်ႇတေႃး ၸႃၼမ်ႇ ၸႃၼင်ႇၵမ်ႇ ၸိင်ႇတႃႇတိၸိင်ႇတေႃး။ ဢရႁတ်ႉထမ်ႇ ဢရႁတ်ႉထမႅၵ်ႉၵမ်ႇ ၸိင်ႇတႃႇတိၸိင်ႇတေႃး။ ၼိရေႃးထမ်ႇ ၼိရေႃးထသမႃႇပၼ်ႇၼမ်ႇ ၸိင်ႇတႃႇတိၸိင်ႇတေႃး။ သတ်ႉတထမ်ႇမမ်ႇ သတ်ႉတပေႃးၸင်ႇၵမ်ႇ ၸိင်ႇတႃႇတိၸိင်ႇတေႃး။ ဢရိယမ်ႇ ဢထင်ႇၵိၵမ်ႇ မႅၵ်ႉၵမ်ႇ ၸိင်ႇတႃႇတိၸိင်ႇတေႃး။ ၸတုရေႃးထမ်ႇမမ်ႇ ၸတ်ႉတႃႇရိ ဢိထိပႃႇတႃႇၼိ ၸိင်ႇတႃႇတိၸိင်ႇတေႃး။ ပတိသမ်ႇၽိတမႅၵ်ႉၵေႃး ၸတ်ႉတႃႇရိ ပတိသမ်ႇၽိတမႅၵ်ႉၵႃႇၼိ ၸိင်ႇတႃႇတိၸိင်ႇတေႃး။ ဢရိယသၸ်ႉၸေႃး ၸတ်ႉတႃႇရိ ဢရိယသၸ်ႉၸႃႇၼိ ၸိင်ႇတႃႇတိၸိင်ႇတေႃး။ ဢဝိၸ်ႉၸႃႇသု ဢဝိၸ်ႉၸႃႇၽၵိရေႇသု ၸိင်ႇတႃႇတိၸိင်ႇတေႃး။ ဝိမုတ်ႉတိၺႃႇၼေႇသု ၸိင်ႇတႃႇတိၸိင်ႇတေႃး။ ပုပ်ႉပေႇၼိဝႃႇတ တိပၸၵ်ႉၶု ဢႃႇသဝၵ်ႉၶယၺႃႇၼေႇတု ၸိင်ႇတႃႇတိၸိင်ႇတေႃး။ လေႃးၵိယ လေႃးၵုတ်ႉတရၺႃႇၼေႇသု ၸိင်ႇတႃႇတိၸိင်ႇတေႃး။ ၵပႃႇလိၵလႁႃႇရေႇသု ၸိင်ႇတႃႇတိၸိင်ႇတေႃး။ ပိၺ်ႇၺႃႇထိထမ်ႇမ ပရမတ်ႉထထမ်ႇမေႇသု ၸိင်ႇတႃႇတိၸိင်ႇတေႃး။ ဢိတိပဝပုမ်ႇမဝေႇသု ၸိင်ႇတႃႇတိၸိင်ႇတေႃး။ ပဵၼ်ႇၸၵႃႇမၵုၼေႇသု ၸိင်ႇတႃႇတိၸိင်ႇတေႃး။ ဢပၵပႁုၵေႇသု ၸိင်ႇတႃႇတိၸိင်ႇတေႃး။ ဢတိတၼႃႇၵတပၸ်ႉၸုပၼ်ႇၼေႇသု ၸိင်ႇတႃႇတိၸိင်ႇတေႃး။ သပ်ႉပၸၼၸိတ်ႉတေႇသု ၸိင်ႇတႃႇတိၸိင်ႇတေႃး။ ဢေႇတေၼ မၼေႃးႁႃႇရေႇ မၼိရတၼမ်ႇ ဝိယ သပ်ႉပၵႃႇမပူႇရၼေႃး ၵႃႇရုၵႃႇရဝတိဝသေႇၼ သၸ်ႉၸယၼ်ႇတင်ႇ ပဝရေႃး သမ်ႇမႃႇသမ်ႇပုတ်ႉထေႇၼ တေႇသိတေႃး။ ဢယင်ႇမၼ်ႇတေႃး ၸိၼ်ႇတၼႃႇထေႇၼ ၸိၼ်ႇတမၼိယေႃး ၼမႃႇတိ ဢေႇၸေႇတမ်ႇ ဢသၼမ်ႇ ဢသၼမ်ႇ တိတ်ႉထတု တိတ်ႉထတု တိပႃႇယ တိပႃႇယ ဝသႃႇယ ဝသႃႇယ တတႃႇတု တတႃႇတု ၸိၼ်ႇတမၼိရတၼႃႇၼမ်ႇ မမ်ႇပရိတု ႁုရုႁုရု သွႃႇယ သွႃႇ ႁုင်ႁုင်။ ၵႃႇထႃႇၸိၼ်ႇတမၼိ ၵႃႇထႃႇလီ ၵႃႇထႃႇထွတ်ႈ ၵႃႇထႃႇမျၢတ်ႈ။ လႆႈယိၼ်း ၸဝ်ႈသြႃႇႁဝ်းၶဝ်ဝႃႈ ၵႃႇထႃႇၸိၼ်ႇတမၼိ ႁေႃးတီႈႁိူၼ်းၵေႃႈႁိူၼ်းမျၢတ်ႈ၊ ႁေႃးတီႈၵျွင်းၵေႃႈၵျွင်းမျၢတ်ႈ၊ ႁေႃးတီႈႁေႃၵေႃႈႁေႃမျၢတ်ႈ၊ ႁေႃးတီႈတူၼ်ႈမႆႉၵေႃႈတူၼ်ႈမႆႉမျၢတ်ႈ၊ ႁေႃးတီႈလႂ်ၵေႃႈ ယူႇလႆႈၵူႈတီႈ မျၢတ်ႈၵူႈတီႈၼႆၶႃႈ။ ဢေႃႈ ၵႃႇထႃႇၸိၼ်ႇတမၼိၶႃႈၼေႃႈ။ ပုၵ်ႉထီႉသွင်ၶႃႈ။ ဢွင်ႇၼမေႃး ဢၼၼ်ႇတၵေႃးတိၵပေႃး သပ်ႉပိၺ်ႇၺုတိၺႃႇၼမ်ႇ ၸိင်ႇတႃႇတိၸိင်ႇတေႃး။ ဢွင်ႇၼမေႃး ဢၼၼ်ႇတၵေႃးတိၵပေႃး သပ်ႉပိၺ်ႇၺုတိၺႃႇၼေႃး သပ်ႉပမ်ႇတေႇဝၼေႇ ၸိင်ႇတႃႇတိၸိင်ႇတေႃး။ ၸိင်ႇတၼႃႇထေႇၼ ၸိင်ႇတမၼိယေႃး မၼေႃးမယၵျႁိတေႃး ဢတုလ ဝရၵုၼထမ်ႇမေႃး သပ်ႉပၵႃႇမပူႇရၼေႃး ၸိင်ႇတမၼိ ပျႃႇသိတ်ႉထေႃး ပျႃႇဝုၼ်ႇၼေႃး ပဝရေႃး တိရိၽႃႇဝၼႃႇ သႂႃႇရေႃး သုၵတေႃး သပ်ႉပဝေႇရေႇၼမ်ႇ ၼိဝႃႇရၼေႃး ဢႃႇၵႃႇရမရၼ ၼိဝႃႇရၼေႃး မႃႇတႃႇပိၺ်ႇၸၼႃႇ တီႇၶႃႇယုၵေႃး သိတ်ႉထိၵႃႇရေႃး ပုင်ႇၺဝုၼ်ႇတေႃး မႁႃႇတေႇၸေႃး မႁႃႇလႃႇၽေႃး မႁႃႇယသေႃး ၽၵျဝုၼ်ႇတေႃး တိတ်ႉတထမ်ႇမ ဝေႇတၼိယ ၽူႇတေႃး ဢရိယ ၽလ ဝရထမ်ႇမေႃး ဢယမၼ်ႇတေႃး ဢၼၼ်ႇတ သမ်ႇမႃႇသမ်ႇပုတ်ႉထေႃး တေႇသိတေႃး ဝိသုတ်ႉထိတေႇဝေႃး ၼရသၽေႃး ပရမေႇသႂႃႇရေႃး မႁႃႇတေႇဝေႃး ဝရၼပႃႇတေႃး ဢိၼ်ႇတႃႇတေႇဝႃႇ မႁႃႇပျႃႇမႃႇ မႁေႃးသႂႃႇရေႃး ၽုမ်ႇမိဝသုင်ႇတရေႃး မဵၼ်ႇၸုသီႇရိၵေႃး မၼိမေႇၶရေႃး ဢႃႇၵႃႇသတေႇဝေႃး ရုၵ်ႉၶတေႇဝေႃး ၼႃႇၵေႃး သုပၼ်ႇၼေႃး ၵၼ်ႇထပေႃး ၸတုရေႃးၵပႃႇရေႃး သုရိယေႃး ၸၼ်ႇတိမႃႇ ၼၵ်ႉၶတ တႃႇရၵႃႇ ႁိမဝုၼ်ႇတေႃး ၽႃႇရၵႃႇ ႁိမဝုၼ်ႇတေႃး သိင်ႇၼေႇရု ပပ်ႉပတေႃး ၸၵ်ႉၵဝႃႇရသိ လုတ်ႉတယေႃး သတ်ႉတပပ်ႉပတေႃး ၵင်ႇၵယမုၼႃႇ ဢႃႇၸီႇရဝတီႇ မႁိသရၽူႇ ၸမ်ႇပူႇရုၵ်ႉၶေႃး ၵတမ်ႇပေႃး ၵပ်ႉပရုၵ်ႉၶေႃး သီႇရိသေႃး ပတရိ သိပရိ ပရိသတ်ႉတၵေႃး ပရိသတ်ႉတၵေႃး သတ်ႉတၼ်ႇတေႃး ဢေႇရဝုၼ်ႇၼေႃး ဢုပတေႃး သိလိင်ႇတေႃး ဝေႇပုင်ႇရ ပပ်ႉပတၽသေႃး မၼေႃးႁႃႇရေႃး မၼိရတၼမ်ႇ ဝိယ ဢယင်ႇမၼ်ႇတေႃး ၸိၼ်ႇတၼႃႇထေႇၼ ၸိၼ်ႇတမၼိယေႃး ၼမႃႇတိ ဢေႇၸေႇတမ်ႇ ဢသၼမ်ႇ တိတ်ႉထတု တိတ်ႉထတု တိပႃႇယ တိပႃႇယ ဝသႃႇယ ဝသႃႇယ တတႃႇတု တတႃႇတု ၸိၼ်ႇတႃႇမၼိရတၼႃႇၼံ မံ ပရိတု ႁုလုႁုလု သေႃးယ သေႃးႁုင်ႁုင်။ ပဵၼ်ၵႃႇထႃႇလီ ယွၼ်းသူး ၽူႈလႆႈထွမ်ႇငိၼ်းတင်းလၢႆ ႁႂ်ႈမီး တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ မီးမင်ႇၵလႃႇလီ မင်ႇၵလႃႇမျၢတ်ႈၶႃႈၼေႃႈ။ ၵႃႇထႃႇဢၼ်ပွတ်းမၼ်းၶႃႈၼေႃႈ။ ၸိၼ်ႇတႃႇမုၼိရတၼႃႇၼိ ပုတ်ႉထံ ပုတ်ႉထရတၼံ ၵရံ ၵရတိ သရၼံ ၶိပမေဝ သမ္မိဿန္တု။ ၸိၼ်ႇတႃႇမုၼိရတၼႃႇၼိ ထမ်ႇမံ ထမ်ႇမရတၼႃႇၼံ ၵရံ ၵရတိ သရၼံ ၶိပမေဝ သမ္မိဿန္တု။ ၸိၼ်ႇတႃႇမၼိရတၼႃႇၼိ သင်ႇၶံ သင်ႇၶရတၼႃႇၼံ ၵရံ ၵရတိ သရၼံ ၶိပမေဝ သမ္မိဿန္တု။ ၸိၼ်ႇတႃႇမုၼိရတၼႃႇၼိ ပုတ်ႉထံ ပုတ်ႉထရတၼႃႇၼံ ၵရံ ၵရတိ သရၼံ ၶိပမေဝ သမ္မိဿန္တု။ ၸိၼ်ႇတႃႇမၼိရတၼႃႇၼိ ထမ်ႇမံ ထမ်ႇမရတၼႃႇၼံ ၵရံ ၵရတိ သရၼံ ၶိပမေဝ သမ္မိဿန္တု။ ၸိၼ်ႇတႃႇမၼိရတၼႃႇၼိ သင်ႇၶံ သင်ႇၶရတၼႃႇၼံ ၵရံ ၵရတိ သရၼံ ၶိပမေဝ သမ္မိဿန္တု။ ၸိၼ်ႇတႃႇမုၼိရတၼႃႇၼိ ပုတ်ႉထံ ပုတ်ႉထရတၼႃႇၼံ ၵရံ ၵရတိ သရၼံ ၶိပမေဝ သမ္မိဿန္တု။ ၸိၼ်ႇတႃႇမုၼိရတၼႃႇၼိ ထမ်ႇမံ ထမ်ႇမရတၼႃႇၼံ ၵရံ ၵရတိ သရၼံ ၶိပမေဝ သမ္မိဿန္တု။ ၸိၼ်ႇတႃႇမုၼိရတၼႃႇၼိ သင်ႇၶံ သင်ႇၶရတၼႃႇၼံ ၵရံ ၵရတိ သရၼံ ၶိပမေဝ သမ္မိဿန္တု။ ၸိၼ်ႇတႃႇမၼိ တီႇပၵရံ ၽုမ္မိယ ၸေႃးရပတသမိင် တိပသ်သၵု မိတိသႃႇလေႇ ၸိၼ်ႇတႃႇတေႇဝီႇ ဢႃႇသမုၶီႇ ၸိၼ်ႇတႃႇမၼိ ပိယံ မမ ထၼံ ယသ တသ တႃႇသေႇ ယေႃးမံ ပသ်သတိ သိင်ႇၼေႇႁံ မႃႇတႃႇ ပုတ်ႉတံ ဝ ဢေႃးရသံ။ သႃႇထု သႃႇထု သႃႇထု။ သပ်ႉပပုတ်ႉထႃႇၼုၽႃႇဝေႇၼ သပ်ႉပထမ်ႇမႃႇၼုၽႃႇဝေႇၼ သပ်ႉပသင်ႇၶႃႇၼုၽႃႇဝေႇၼ ပုတ်ႉထရတၼံ ထမ်ႇမရတၼံ သင်ႇၶရတၼံ တိၼ်ႇၼံရတၼံ ဢႃႇၼုၽႃႇဝေႇၼ ၸတုရႃႇသီႇတိသႁသ်သထမ်ႇမၵ်ႉၶၼ်ႇထႃႇၼုၽႃႇဝေႇၼ ပိတၵတယႃႇၼုၽႃႇဝေႇၼ ၸိၼသႃႇဝၵႃႇၼုၽႃႇဝေႇၼ သပ်ႉပေႇတေႇရေႃးၵႃႇ သပ်ႉပေႇတေႇၽယႃႇ သပ်ႉပေႇတေႇဢၼ်ႇတရႃႇယႃႇ သပ်ႉပေႇတေႇဢုပတ်ႉတဝႃႇ သပ်ႉပေႇတေႇတုင်ႇၼိမိတ်ႉတႃႇ သပ်ႉပေႇတေႇဢဝမင်ႇၵလႃႇ ဝိၼသ်သၼ်ႇတု ဢႃႇယုဝတ်ႉတၵေႃး ထၼဝတ်ႉတၵေႃး သီႇရိဝတ်ႉတၵေႃး ယသဝတ်ႉတၵေႃး ပလဝတ်ႉတၵေႃး ဝၼ်ႇၼဝတ်ႉတၵေႃး သုၶဝတ်ႉတၵေႃး သုၶဝတ်ႉတၵေႃး ႁေႃးတု သပ်ႉပတႃႇ။ သႃႇထု သႃႇထု သႃႇထု။ ၵႃႇထႃႇၸိၼ်ႇတႃႇမုၼိ ယဝ်ႉၵႂႃႇတီႈၼႆႈယဝ်ႉၶႃႈ။ ၵမ်းၼႆႉ ႁဝ်းၶႃႈတေႁေႃး ၵႃႇထႃႇမဵတ်ႉတႃႇလူင် ပိူၼ်ႈၵေႃႈဢမ်ႇၸင်းႁဝ်း ႁဝ်းၵေႃႈဢမ်ႇၸင်းပိူၼ်ႈ ပိူၼ်ႈၵေႃႈႁၵ်ႉႁဝ်း ႁဝ်းၵေႃႈႁၵ်ႉပိူၼ်ႈ ၼႆၶႃႈဢေႃႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ယသႃႇၼုၽႃႇဝတေႃး ယၵ်ႉၶႃႇ ၼေႇဝ တသဵၼ်ႇတိ ၽီႇသၼံ။ ယိၼ်ႇဝိၸေႇဝ ၼုယုၸၼ်ႇတေႃး ရတ်ႉတိင်ႇ တိဝမတၼ်ႇတိတေႃး သုၶံ သုပတိ သုတေႃး ၸ ပႃႇပံ ၵိၼ်ႇၸိ ၼ ပသ်သတိ ဢေႇဝမတိ ၵုၼုပေႇတံ ပရိတံ တံ ၽၼႃႇမႁေ။ ၵရၼီႇယ မတ ၵုသလေႇၼ ယၼ်ႇတ ၸၼ်ႇတံ ပတံ ဢၽိသမေႇၸ သၵေႃး ၸုၸ သုၸုၸ သုဝၸေႃးၸ သမုတ်ႉတူဝ် ဢၼတိမႃႇၼီႇ သၼ်ႇတု သၵေႃး ၸ သုပရေႃး ၸ ဢပၵိၸ်ႉၸေႃး ၸ သရႁုၵဝုတ်ႉထိ သၼ်ႇတိတ်ႉထိယေႃး ၸ ၼိပႃႇၵေႃး ၸ ဢပၵပ်ႉပေႃး ၵုတေႇသၼႃႇၼုၵိတ်ႉထေႃး ၼ ၸ ၶုတမႃႇၸရေႇ ၵိၼ်ႇၸိ ယေႇၼ ဝိၺ်ႇၺု ပရေႇ ဢုပဝႃႇတေယုင်ႇ သုၶီၼေႃး ဝႃႇ ၶေႇမိၼေႃး ႁုၼ်ႇတု သပ်ႉပသတ်ႉတႃႇ ၽဝၼ်ႇတု သုၶီတတႃႇ။ ယေ ၵေႇၸိ ပႃႇၼပုတ်ႉတတိ တသႃႇဝ ထႃႇဝရႃႇဝ ၼဝ သေႇသႃႇ တိၶဝႃႇ ယေ ဝႃႇ မႁၼ်ႇတႃႇ မၸ်ႉၸိမႃႇ ရၸ်ႉသၵႃႇ ဢၼုၵထုရႃႇ တိတ်ႉထႃႇဝႃႇ ယေ ဝႃႇ ဢတိတ်ႉထႃႇ ယေ ဝႃႇ တူႇရေ ဝႃႇ သၼ်ႇတိ ဢဝိတူႇရေ ၽုတႃႇဝႃႇ သမ်ႇၽဝေႇသီႇဝႃႇ သပ်ႉပသတ်ႉတႃႇ ၽဝၼ်ႇတု သုၶီတတႃႇ။ ၼ ပရေႃးပရံ ၼိၵုပ်ႉပေႇထ ၼႃႇတိမယေႇထ ၵထၸိ ၼ ၵိၼ်ႇၸိ ပျရေႃးၸၼ ပတိၵ်ႉၶသ ၺ ၼိယမိၺသ တုၵ်ႉၶမိတ်ႉၸေႇယ မႃႇတႃႇ ယထႃႇ ၼိယံ ပုတ်ႉထမယုသႃႇ ဢေႇၵပုတ်ႉထမၼုရၵ်ႉၶေႇ ဢေႇဝံပိ သပ်ႉပပုတ်ႉတေသု မႃႇၼသံ ၽႃႇဝယေႇ ဢပရိမႃႇၼံ။ Mettañca sabbalokasmiṃ mānasaṃ bhāvaye aparimāṇaṃ, uddhaṃ adho ca tiriyañca asambādhaṃ averamasapattaṃ. Tiṭṭhaṃ caraṃ nisinno vā sayāno yāvatāssa vitamiddho, etaṃ satiṃ adhiṭṭheyya brahmametaṃ vihāramidhamāhu. Diṭṭhiñca anupagamma sīlavā dassanena sampanno, kāmesu vineyya gedhaṃ, na hi jātu gabbhaseyya punaretīti. Mettāsuttaṃ niṭṭhitaṃ. Sādhu, sādhu, sādhu. ဢၼ်ၼႆႉပဵၼ်ၵႃႇထႃႇမဵတ်ႉတႃႇလူင် ပေႃးလွတ်ႈသၢမ်ပႅၼ်ႇ ၵူႈဝၼ်းၵူႈဝၼ်းၼႆႉ လီတႄႉတႄႉၼႆၶႃႈဢေႃႈ။ ၵမ်းၼႆႉသမ်ႉ ၵႃႇထႃႇဢွင်ႇပႅတ်ႇပိူင်ၼႃႇၶႃႈ။ ၵႃႇထႃႇဢွင်ႇပႅတ်ႇပိူင် ၵႃႇထႃႇဢွင်ႇပႅတ်ႇပိူင်ၼႆႉ ၽုၺ်ႇၵူႈဝၼ်းၵူႈဝၼ်းၼႃႇ ႁဵတ်းသင်ၵေႃႈဢွင်ႇပေႉပိူၼ်ႈ။ ၽုၺ်ႇၵူႈဝၼ်းၵူႈဝၼ်း ထွမ်ႇၵူႈဝၼ်းၵူႈဝၼ်း ႁဵတ်းသင်ၵေႃႈဢွင်ႇပေႉပိူၼ်ႈ။ ပေႃးႁဝ်းမေႃႁေႃးၵေႃႈ ႁေႃးႁင်းၵူၺ်း ႁေႃးၵူႈဝၼ်းၵူႈဝၼ်း။ ပေႃးႁဝ်းမေႃလွတ်ႈၵေႃႈ လွတ်ႈႁင်းၵူၺ်းၼႃႇ လွတ်ႈၵူႈဝၼ်းၵူႈဝၼ်း။ ၵႃႇထႃႇဢွင်ႇပႅတ်ႇပိူင်ၶႃႈဝႃႈ ဢွင်ႇပေႉပႅတ်ႇၼႃႈမိူင်းၶႃႈ။ ၵႃႇထႃႇဢွင်ႇပေႉပႅတ်ႇၼႃႈမိူင်း။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Bāhuṃ sahassamabhinimmitasāvudhantaṃ, girimekhalaṃ uditaghoraṃ sasenamāraṃ, dānādidhammavidhinā jitavā munindo, taṃ tejasā bhavatu me jayamaṅgalāni. Mārātirekamabhiyujjhitasabbarattiṃ, ghorampanāḷavakamakkhamathaddhayakkhaṃ, khantīsudantavidhinā jitavā munindo, taṃ tejasā bhavatu me jayamaṅgalāni. Nāḷāgiriṃ gajavaraṃ atimattabhūtaṃ, dāvaggicakkamasanīva sudāruṇantaṃ, mettambusekavidhinā jitavā munindo, taṃ tejasā bhavatu me jayamaṅgalāni. Ukkhittakhaggamatihatthasudāruṇantaṃ, dhāvantiyojanapathaṅgulimālavantaṃ, iddhībhisaṅkhatamano jitavā munindo, taṃ tejasā bhavatu me jayamaṅgalāni. Katvāna kaṭṭhamudaraṃ iva gabbhinīyā, ciñcāya duṭṭhavacanaṃ janakāyamajjhe, santena somavidhinā jitavā munindo, taṃ tejasā bhavatu me jayamaṅgalāni. Saccaṃ vihāya atisaccakavādaketuṃ, vādābhiropitamanaṃ atiandhabhūtaṃ, paññāpadīpajalito jitavā munindo, taṃ tejasā bhavatu me jayamaṅgalāni. Nandopanandabhujagaṃ vividhaṃ mahiddhiṃ, puttena therabhujagena damāpayanto, iddhūpadesavidhinā jitavā munindo, taṃ tejasā bhavatu me jayamaṅgalāni. Duggāhadiṭṭhibhujagena sudaṭṭhahatthaṃ, brahmaṃ sudaṭṭhaṃ jutimetthiṃ, puggabhidhānaṃ ñāṇāgadena vidhinā jitavā munindo, taṃ tejasā bhavatu me jayamaṅgalāni. Sādhu, sādhu, sādhu. ၵမ်းၼႆႉ ၵႃႇထႃႇ ၽူၼ်ငိုၼ်းၽူၼ်ၶမ်း ၵႃႇထႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၵႃႇထႃႇဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၵႃႈ ၵႂၢမ်းဝႆႈ ၵႃႇထႃႇဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၵႃႇထႃႇဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၼႆၵေႃႈလႆႈၶႃႈၼေႃႈ။ ၵႂၢမ်းဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၶႃႈ။ သူးတွင်းႁႂ်ႈမီးငိုၼ်းမီးၶမ်းၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ ၵူႈၸဝ်ႈၶႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉတၵႃႇမေႃး လၽေ ပုတ်ႉတင်ႇ၊ ထၼၵႃႇမေႃး လၽေ ထၼင်ႇ၊ ဢတ်ႉထိ ၵႃႇယေႇ ၵႃႇယၺႃႇၼတေႇဝၼင်ႇ ပိယတင်ႇ သုတဝႃႇ ဢိတိပိ သေႃး ၽၵဝႃႇ။ ယမရႃႇၸႃႇၼေႃး တဝေႇသုဝၼ်ႇၼေႃး မရၼင်ႇ သုၶင်ႇ ဢရႁင်ႇ သုၵတေႃး။ ၼမေႃး ပုတ်ႉထႃႇယ၊ ၼမေႃး ပုတ်ႉထႃႇယ၊ ၼမေႃး ပုတ်ႉထႃႇယ။ ၸယႃႇသၼၵတႃႇ ပုတ်ႉထႃႇ ၸေႇတဝႃႇ မႃႇရင်ႇ သႂႃႇၼင်ႇ ၸတုသၸ်ႉၸႃႇ သပ်ႉၽင်ႇ ရသင်ႇ ယေႇပိ ဝိင်ႇၸု ၼရသၽႃႇ တၼိင်ႇၵရႃႇတယေႃး ပုတ်ႉထႃႇ ဢတ်ႉထဝီႇသတိ ၼႃႇယၵႃႇ သပ်ႉပေႇ ပတိထိတႃႇ မႆႇသင်ႇ မတ်ႉထၵေႇ တေႇ မုၼိသရႃႇ သီႇသေႇ ပတိထိတေႃး မႆႇသင်ႇ ပုတ်ႉထေႃး ထမ်ႇမေႃး ထဝိရေႃးၸၼေႇ သင်ႇၶေႃး ပတိထိတေႃး မႆႇသင်ႇ ဢုရေႇ သပ်ႉပၵုၼႃႇၵရေႃး။ ႁတ်ႉတယေႇ မေႇ ဢၼုရုတ်ႉထေႃး သႃႇရိပုတ်ႉတေႃး ၸ တၵ်ႉၶိၼေႇ ၵွၼ်ႇတိၺ်ႇၺေႃး ပိတိပႃႇၵသမိင်ႇ မေႃးၵလႃႇၼၸ ဝႃႇမၵေႇ တၵ်ႉၶိၼေႇ သဝၼေႇ မႆႇႁင်ႇ ဢသုင်ႇ ဢၼၼ်ႇတယႃႇႁုရေႃး ၵတ်ႉသပေႃးၸ မႁႃႇၼႃႇမေႃး ဢုပႃႇသုင်ႇ ဝႃႇမသေႃးတၵေႇ ၵေႇသၼ်ႇတေႇ ပိတိပႃႇၵသမိင်ႇ သုရိယေႃးဝ ပၽင်ႇၵရေႃး ၼိသိၼ်ႇၼေႃး သိရိသမ်ႇပၼ်ႇၼေႃး သေႃးပိတေႃး မုၼိပုင်ႇၵဝေႃး ၵုမႃႇရၵတ်ႉသပေႃး ထေႇရေႃး မႁေႇသီႇ ၸိတ်ႉတဝႃႇတၵေႃး သေႃး မႆႇႁင်ႇ ဝႃႇထၼေႇ ၼိၵ်ႉၸင်ႇ ပတိတ်ႉထႃႇသိ ၵုၼႃႇၵရေႃး ပုၺ်ႇၺေႃး ဢင်ႇၵုလိမႃႇရေႃးၸ ဢုပႃႇလိ ၼၼ်ႇတ သိဝလိ ထေႇရေႃး ပၺ်ႇၸ ဢိမေႇ ၸႃႇတႃႇ ၼရတေႇ တိလၵႃႇ မမ သေႇသႃႇသီႇတိ မႁႃႇထေႇရေႃး ဝိၸိတႃႇ ၸိၼသႃႇဝၵႃႇ ဢေႇတေႇသီႇတိ မႁႃႇထေႇရေႃး ၸိတဝၼ်ႇတေႃး ၸိၼေႃးရသႃႇ ၸရၼ်ႇတႃႇ သီႇလတေႇၸေႇၼ ဢင်ႇၶမင်ႇၶေႇသု သၼ်ႇထိတႃႇ ရတၼင်ႇ ပုရတေႃး ဢႃႇသီႇ တၵ်ႉၶိၼေႇ မဵတ်ႉတသုတ်ႉတၵင်ႇ ထၸၵင်ႇ ပၸ်ႉၸတေႃး ဢႃႇသီႇ ဝႃႇမေႇ ဢင်ႇၵုလိမႃႇလၵင်ႇ ၶၼ်ႇထမေႃးရပရိတဵၼ်ႇၸ ဢႃႇတၼႃႇတိယ သုတ်ႉတၵင်ႇ ဢႃႇၵႃႇသေႇ သႃႇတၼင်ႇ ဢႃႇသီႇ သေႇသႃႇ ပၵႃႇရသၼ်ႇတိတႃႇ ၸိၼႃႇၼဝရသမ်ႇယုတ်ႉတႃႇ သတ်ႉတပၵႃႇရလင်ႇၵတႃႇ ဝႃႇတပိတ်ႉတႃႇတိသဵၼ်ႇၸတ ၽႁိရၸုတု ပတဝႃႇ ဢသေႇသဝိၼယင်ႇ ယၼ်ႇတု ဢၼၼ်ႇတၸိၼတေႇၸသႃႇ ဝသတေႃး မေႇ သၵိၸေႇၼ သတ်ႉထႃႇ သမ်ႇပုတ်ႉထပၺ်ႇၸရေႇ ၸိၼပၺ်ႇၸရမၸ်ႉၸသမ်ႇႁိ ဝိႁရၼ်ႇတင်ႇ မႁိတလေႇ သတ်ႉထႃႇ ပႃႇလဵၼ်ႇတု မမ်ႇ သပ်ႉပေႇ တေႇ မႁႃႇပုရိသႃႇသပ်ႉၽႃႇ ဢိၸေႇဝမၼ်ႇတေႃး သုၶုထေႃး သုရႆႇၶေႃး ၸိၼႃႇၼုၽႃႇဝေႇၼ ၸိတုပတဝေႃး ထမ်ႇမႃႇၼုၽႃႇဝေႇၼ ၸိတႃႇတိသင်ႇၶေႃး သင်ႇၶႃႇၼုၽႃႇဝေႇၼ ၸိတၼ်ႇတရႃႇယေႃး သတ်ႉထမ်ႇမႃႇၼုၽႃႇဝပရိတေႃး ၸရႃႇမိ ၸိၼပၺ်ႇၸရေႇတိ။ သႃႇထု သႃႇထု သႃႇထု။ သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝူၺ်ႇၼေႇသတ်ႉတဝႃႇ ၼႂ်းၸၵျႃႇဝလႃႇ ဢၼၼ်ႇတၸၵျႃႇဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ ၵုသူဝ်ႇဢၵျူဝ်းတၢင်းလီတီႈၼႆႈ ၵုသူဝ်ႇၽွၼ်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမႃႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈဢွတ်ႇသိူဝ်းသႃႇ ဢမတၼိပ်ႉပၢၼ်ႇၼ တီႈၵတ်းယဵၼ်သေၵမ်း တီႈၶႃႈၸဝ်ႈၼေႃႈ။ သႃႇထု သႃႇထု သႃႇထု။